କହିବି ଲୋ ବୋଉ ବାପା ଚାଲିଗଲା ପରେ ଏ ଘରର ବୋଝକୁ ବୋହି ବୋହି ମୁଁ ଆଜି ଥକି ପଡ଼ିଛି ଲୋ ବୋଉ। ତୁ କ'ଣ ବିଶ୍ୱାସ କରୁଛୁ ମୁଁ ସତରେ ମଣିଷ ମାରିଛି? ମୋତେ ଆଜି ଖୁସି ଲାଗୁଛି ଲୋ ବୋଉ। ଯେଉଁ ଭାଇକୁ 20 କାଖେ ଏଡ଼ିକିଟିରୁ ଏଡ଼େ ବଡ଼ କରିଥିଲି ଆଜି ସେଇ ଭାଇ ମୋତେ ଆରେଷ୍ଟ କରୁଛି ବିନା ଅଭିଯୋଗରେ। ସତରେ କ'ଣ ମୁଁ ମଣିଷ ମାରିଛି ବୋଲି ତୁ ବିଶ୍ୱାସ କରୁଛୁ ବୋଉ? আরে হে বউ তুই চুপ কাহিয়ে রয়েছিল বউ, তুই কিছু ক। তুই কি কাকে বলছিস বুঝতে পারছিস তো? এখানে কেউ বউটাও নেই। যা যা পাগল যা, এখানে খালি যাত্রা পার্টি কমেডিয়ান করতে এসে আছে। চৌধুরী বাপা ওড়িয়া মা বিহার ধন্দাটা কিন্তু 2 নম্বর কমিটমেন্ট পক্কা। মতে প্রত্যেক দিন সফল গোটা গোটা দেবু আদি ন দেবু মরিব হারাম দাদা মরেব। মতে ডেলি সফল গোটা গোটাই দেবু। সফল দেবু 4 দিন সফল খাইছি এপর্যন্ত পয়সা দেবু কৌ মোর আসছো সফল মাগিବାକୁ তো বউ মনা করছি পয়সা দেনে সফল দেবি তনে বাকি বউর কোন হইছে ভাই? তুই এত বড় কথা মতে লুচাই পারিলু? আরে তু মো ভাই না ভগারি। বউর কোন হইছে ভাই মতে সব সত কথা ক। ও মাই গড, বউ তো আপন হসপিটালে দিব, মতে সেটাকে ଯିବାକୁ পড়িব। এবলে পাগল তো দুনিয়ার দেখি কুয়ার গাছ সব করে আসছে। বড় ভাই, মজিয়া ভাই, তুমি মানে এইটি বসিছ, তুমি মানে গোটে কথা জানি না বহু সেটি আপন হসপিটালে জীবন সাগরে লড়াই করছি। আরে দেখ দেখিয়ে পাগল ফোন করে আসছে মানে ফোন করে মুন্ড খরাপ করে রেখে দিচ্ছে। আরে এটি কিছু মিলিবনি যা পড়ে চালি ଯିବି রে ভাই। ମୁଁ ଏଠାକୁ ରହିବାକୁ ଆସିନି, କେବଳ ଜଣେଇ ଦେବାକୁ ଆସିଥିଲି ଯେଉଁ ବୁଢ଼ୀ ମା ତମକୁ ଏଡ଼େଠାରୁ ଏଡ଼େ ବଡ଼ କଲା ଆଜି ସେ ଜୀବନ ସାଙ୍ଗରେ ଲଢ଼େଇ କରୁଛି। ଆରେ ଧନ୍ୟ ତମ ଭଳିଆ ପୁଅ। ଆରେ ମା ସନ୍ତାନ ଜନ୍ମ କଲା ବେଳେ ପୁଅଟିଏ କାହିଁକି ଖୋଜେ ଜାଣିଛୁ? ତାର ସୁଖ ଦୁଃଖରେ ସିଏ ସାହା ହବ। ମୁଁ ଚାଲିଯିବି ରେ ଭାଇ, ମୁଁ ଏଠାକୁ ରହିବାକୁ ଆସିନି। ଯିବା ଆଗରୁ କଥା କିଏ କହିକି ଯାଉଛି ତମେ ମାନେ ବି ଦିନେ ବୁଢ଼ା ହବ, ତମ ପୁଅ ଝିଅ ବି ତମ ସାଙ୍ଗରେ ଏଇଆ କରିବେ। ରେଖା ମୋର ଭଲ ପାଇବାଟା କଣ 2 ଟଙ୍କିଆ ପେନରୁ ଆରମ୍ଭ ହେଇ 6 ଟଙ୍କିଆ ଖାତାରେ ସରିଯିବ? ନାଇଁ ରେଖା ନାଇଁ, ମୁଁ କରିବାକୁ ଦେବିନି। ମୁଁ ତମକୁ ମୋ ହୃଦୟ, ମନ, ପ୍ରାଣ, ଫୁସଫୁସ, ପାକସ୍ଥଳୀ ସବୁ ଦେଇ ଭଲ ପାଇଥିଲି। ତମେ କଣ କଲ ରେଖା? ମୋ ହୃଦୟ ଦ୍ୱାର ଆଗରେ ହଗିଦେଲ। ପ୍ରବଳ ଜୋର ଗନ୍ଧ ହଉଛି ରେଖା, ସେ ଗନ୍ଧରେ ମୁଁ ଘରୁ ବାହାରି ପାରୁନି। ଆଉ ଗୋଟେ ନୂଆ ମାନଙ୍କୁ ପଟେଇବି କେମିତି ରେଖା? କୁହ ରେଖା କୁହ, ତତେ ମୁଁ କେତେ ଭଲ ପାଇଥିଲି। ଭାବିଥିଲି ହୃଦୟର ରାଣୀ କରି ବସେଇବି ବୋଲି। ରାଣୀ ତ ହବା ଦୂରର କଥା, ତୁ ତ ଚାକରାଣୀ ହବାକୁ ବି ଯୋଗ୍ୟ ନୁହେଁ। କଣ ପାଇଁ ମୋ ସାଙ୍ଗରେ ଏମିତି ପ୍ରତାରଣା କରିବୁ ରେଖା? ଆଲୋ ମୋ ଭଲ ପାଇବା କ'ଣ କିଛି କମି ରହିଥିଲା? ଏ ରେଖା, ତମକୁ ମୁଁ ଏତେ କଥା କହିସାରିଲା ପରେ ତାର ପ୍ରତ୍ୟୁତ୍ତର ଦଉନ କ'ଣ ପାଇଁ ରେଖା? ପାଣିରେ ଚାଲୁଛି କୋଉ, ତମେ ହେଇଗଲ ଆଉ କାହା ଛୁଆର ବୋଉ। ଝିଅ କିଏ ପୁଅ କେ ଜାଣିପାରୁ ପାଗଳା କୋଉଠିକାର। ମାରିଦେଲୁ, ଭଲ କଲୁ। ସତେ ଯେମିତି ମାର ତାଙ୍କୁ ହୃଦୟରେ ଲେମ୍ବୁରେ ଗାନ ଦେଇ ମୁଁ ଏବେ ତତେ ଖିଣ୍ଡିତ କରିବି ଲୋ। ଆଲୋ ମୋ ପାଖକୁ ଆ, ଯାଉଛୁ କୁଆଡ଼େ? ଆଲୋ ଆ, ତତେ ଏବେ ମୁଁ ଖିଣ୍ଡିତ କରି ଖାଇବି ଲୋ। କୋଉ ଘର ଛୁଆ ତୁ କଣ ହଉଛୁ? ଯାତ୍ରା ପାଟି ପଳଉନୁ। ଝିଅ ଭାଉଜ, ତମେ କଣ ସତରେ ମତେ ଭୁଲ ବୁଝିଲ?
ମୁଁ ସତ କହୁଛି ମଝିଆ ଭାଉଜ, ତମ କୁକୁଡ଼ାକୁ ମୁଁ ଚୋରି କରିନି। ମତେ ମିଛଟାରେ ଏତେ ଅପନିନ୍ଦା ଦିଅନି ମଝିଆ ଭାଉଜ। ଏ ମଝିଆ ଭାଉଜ, ମୋ କଥା ଥରେ ଶୁଣ ମଝିଆ ଭାଉଜ। କ'ଣ କହିବି ଲୋ ବୋଉ? ବାପା ଚାଲିଗଲା ପରେ ଏ ଘରର ବୋଝକୁ ବୋହି ବୋହି ମୁଁ ଆଜି ଥକି ପଡ଼ିଛି ଲୋ ବୋଉ। ତୁ କ'ଣ ବିଶ୍ୱାସ କରୁଛୁ ମୁଁ ସତରେ ମଣିଷ ମାରିଛି? ମୋତେ ଆଜି ଖୁସି ଲାଗୁଛି ଲୋ ବୋଉ। ଯେଉଁ ଭାଇକୁ 20 କାଖେଇ ଏଡ଼ିକିଟିରୁ ଏଡ଼େ ବଡ଼ କରିଥିଲି, ଆଜି ସେଇ ଭାଇ ମୋତେ ଆରେଷ୍ଟ କରୁଛି ବିନା ଅଭିଯୋଗରେ। ସତରେ କ'ଣ ମୁଁ ମଣିଷ ମାରିଛି ବୋଲି ତୁ ବିଶ୍ୱାସ କରୁଛୁ ବୋଉ? আরে হে বউ, তুই চুপ কাহিয়ে রয়েছিল বউ, তুই কিছু কর। কি কাকে বলছিস বুঝতে পারছিস তো? এখানে কেউ বউটাও নেই। যা যা পাগল যা, এখানে খালি যাত্রা পার্টি কমেডিয়ান করতে এসে আছে।